ໃຜຈະໄປຄິດທຸກຄົນ ໃຜຈະໄປຄິດວ່າວັນລອຍກະທົງຢູ່ທີ່ປະເທດໄທທີ່ຜ່ານມາ ທະຫານໄທເຂົາກ້າທຳຍັງໄງທຸກຄົນ. ບອກເລີຍວ່າໄດ້ເຫັນແລ້ວກະຮາລັ່ນກັນທົ່ວປະເທດກັນເລີຍນະທຸກຄົນ. ຄລິບຄວາມໜ້າຮັກ ແລ້ວກະການສະແດງໃນວັນສຳຄັນຂອງເມືອງໄທ ນັ້ນກໍຄືວັນລອຍກະທົງໄທທຸກຄົນ. ທະຫານໄທກໍໄດ້ປ່ຽນໄປນະ ຈາກທະຫານກ້າກາຍມາເປັນອະໄລ. ດຽວມື້ນີ້ເຮົາໄດ້ເຫັນກັນທຸກຄົນ ບ່າວພິມລວບລວມຄລິບມາໃຫ້ເບິ່ງແນ່ນອນຢູ່ແລ້ວນະທຸກຄົນ. ບັນຍາກາດທີ່ຫຼາຍຄົນອາດຈະຍັງບໍ່ເຄີຍເຫັນ ຫຼາຍຄົນກໍອາດຈະເຄີຍເຫັນເປັນຄັ້ງແລກ. ມື້ນີ້ກໍຢູ່ໃນຊ່ອງຂອງບ່າວພິມທັງໝົດທຸກຄົນ. ງານນີ້ບອກເລີຍວ່າບໍ່ທຳມະດາແນ່ນອນ ກັບທະຫານໄທ ໃນເມື່ອວັນລອຍກະທົງໄທມາເຖິງທຸກຄົນ. ເຮົາໄປເບິ່ງຄລິບກັນເລີຍຈ້າ. ນີ້ແຫຼະຄັບທຸກຄົນ ນີ້ຄືສິ່ງທີ່ທຸກຄົນໄດ້ເຫັນ. ທຸກຄົນບໍ່ຕ້ອງແປກໃຈວ່າຄົນທີ່ໃສ່ຊຸດ ເຂົາເອີ້ນອະໄລນະ ເໝືອນກັບຊຸດປະຍຸກ ຊຸດປະຍຸກທີ່ວ່າພີ່ທະຫານນະທຸກຄົນ. ທັງໝົດນີ້ຄືພີ່ທະຫານທັງໝົດເລີຍ. ເຂົາໄດ້ເອົາເສື້ອຜ້າທີ່ວ່າມີຢູ່ແລ້ວມາປະຍຸກ ແລ້ວມາແຕ່ງກາຍແບບໃຫ້ດູແບບຕະຫຼົກນະທຸກຄົນ. ນີ້ ແຕ່ງເປັນຍິງແດ່ ເປັນສາວສອງແດ່ທຸກຄົນ. ດຽວທຸກຄົນກໍຈະໄດ້ຟັງສຽງບົດສຳພາດເລັກໆນ້ອຍໆທີ່ບ່າວພິມມາໃຫ້ຟັງທຸກຄົນ ໃນຄລິບນີ້. ໄປ ເຮົາໄປຟັງພ້ອມກັນ. ກຸ່ມ C ຄືເປັນຂອງທີ່ແບບ ຂອງພວກເພື່ອນໆ ໜູລວມຕົວກັນໃຫ້ມັນໃຫຍ່ຍາວອະຄ່ະ. ນະທຸກຄົນ. ສະຫຼຸບແລ້ວເຮົາເປັນຫຼືໄມ່ເປັນ? ໄມ່ໄດ້ເປັນຄ່ະ. ເປັນຫຼືໄມ່ເປັນ? ໄມ່ໄດ້ເປັນຄັບ. ຮອບສຸດທ້າຍ ເປັນຫຼືໄມ່ເປັນ? ໄມ່ເປັນຄັບ. ເອົາ ປົບມືໃຫ້ກ່ອນ. ອັນນີ້ກໍເປັນບົດສຳພາດນະ ຂອງນາຍທະຫານຄົນໜຶ່ງທີ່ວ່າເຂົາໄດ້ເຂົ້າ ຄ້າຍໆກັບເປັນການປະກວດນະທຸກຄົນ ຈັດການປະກວດຂອງທະຫານເອງໃນວັນລອຍກະທົງ ກໍຄືໃສ່ຜ້າເຂົ້າມ້ານະທຸກຄົນ ນຸ່ງຜ້າເຂົ້າມ້າແດ່ ແລ້ວແຕ່ຄົນຈະແຕ່ງຕົວແຕ່ງກາຍເປັນອະໄລກັນບ້າງທຸກຄົນ. ມາເບິ່ງອີກຕື່ມຈຸໜຶ່ງທຸກຄົນ. ອັນນີ້ກໍກຸ່ມໜຶ່ງທີ່ວ່າເຂົາມີການທຳກະທົງຊ່ວຍກັນ ຫຼືວ່າເປັນກະທົງສາມັກຄີທຸກຄົນ ຂອງທະຫານທັງໝົດເລີຍນະ. ຫຼັກໆກໍຄືຈະເປັນການທຳແບບແລ້ວແຕ່ໄອເດຍນະ ກັບການປະດິດຄິດແຕ່ງນີ້ທຸກຄົນ. ບາງຄົນກໍທຳເປັນຮູບເຄື່ອງບິນ ເປັນດອກໄມ້ປະດັບປະດາໃສ່ ຕົບແຕ່ງໃສ່ເຂົ້າໄປທຸກຄົນ. ນີ້ກໍຖືວ່າສວຍງາມກັນເລີຍນະ. ນີ້ຄືຝີມືຂອງທະຫານໄທທຸກຄົນ. ປີນີ້ເຂົາກໍບອກວ່າລອຍກະທົງກັບເພື່ອນໆໄປກ່ອນ. ບັນຍາກາດຢູ່ທີ່ຄ້າຍທຸກຄົນ ກໍຄືລວມກັນທຳກະທົງສາມັກຄີໃນວັນສຳຄັນຂອງເມືອງໄທນັ້ນເອງ ເພາະວ່າທະຫານຫຼາຍໆຄົນເຂົາກໍບໍ່ໄດ້ມີໂອກາດໄດ້ໄປລອຍກະທົງເໝືອນກັບພີ່ນ້ອງຊາວໄທຫຼາຍລ້ານຄົນຢູ່ແລ້ວນະທຸກຄົນ. ກໍຄືເອົາຈຸດທີ່ວ່າມີແມ່ນ້ຳ ບໍ່ວ່າຈະເປັນແມ່ນ້ຳ ຫຼືວ່າຄອງນ້ຳທຸກຄົນ ແລ້ວກະມີທັງອະໄລນະ ກະລະມັງຫຍັງ ເຂົາກໍສາມາດລອຍໄດ້ເດ້ທຸກຄົນ. ກໍຈະໄດ້ເຫັນນະ ກັບບັນຍາກາດຂອງທະຫານໄທນີ້ທຸກຄົນ ໂຊຜົນງານກັນບ້າງ. ມາອີກຕື່ມທີ່ໜຶ່ງທຸກຄົນ ຈຸດນີ້ ໂອ້ໂຫ ຕຽມພ້ອມກັນແລ້ວນະ ກັບກະທົງຫຼາຍໆອັນ. ກໍຄືຫຼັກໆກໍຈະບໍ່ໄດ້ລອຍກະທົງແບບໝົດທຸກຄົນ ໝົດທຸກຄົນຄືທີ່ເຮົາເຄີຍເຫັນນະທຸກຄົນ. ກໍຈະເປັນແບບລັກສະນະແບບວ່າທຳກະທົງອັນດຽວ ຊິ້ນດຽວ ແລ້ວກໍປະມານຫ້າຫົກຄົນ ຫຼືວ່າ 10 ຄົນ ລອຍກະທົງພ້ອມໆກັນນະ ເປັນກະທົງສາມັກຄີແຫຼະທຸກຄົນ. ນີ້ຜົນງານຫຼັກໆ ທຳເສັດກໍຂໍຖ່າຍຮູບທຸກຄົນນະ ກະທົງໄທ ຝີມືຂອງທະຫານໄທ. ມາເບິ່ງການປະກວດທຸກຄົນ ບັນຍາກາດຂອງວັນລອຍກະທົງນັ້ນແຫຼະນະ. ນີ້ກໍແຕ່ງຍິງອີກແລ້ວທຸກຄົນ. ນີ້ ມີແຕ່ງຍິງ ແລ້ວກໍແຕ່ງໜ້າແຕ່ງຕາໃສ່ຊຸດ. ບ່າວພິມເຫັນຊຸດກໍໜ້າຈະແມ່ນຊຸດທີ່ພີ່ນ້ອງຊາວໄທເຄີຍສົ່ງໄປໃຫ້ຊ່ວງມີການປະທະກັນແລ້ວແຫຼະນະທຸກຄົນ. ເປັນຊຸດຜູ້ຍິງ ນີ້ໃສ່ເຂົ້າໄປ ກໍຖືວ່າສ້າງສີສັນ ຄວາມສະໜຸກ ຄວາມເຮຮາໃຫ້ກັບເພື່ອນທະຫານດ້ວຍກັນ ແລະກໍພີ່ນ້ອງຊາວໄທທີ່ວ່າໄດ້ເຫັນຄລິບນະທຸກຄົນ. ນີ້ກໍອາດຈະເປັນສິ່ງໜຶ່ງທີ່ວ່າທະຫານເຂົາຕ້ອງການ ກໍຄືລອຍຍິ້ມທີ່ວ່າສ້າງຂຶ້ນດ້ວຍຕົວເອງ ໃຫ້ກັບທຸກຄົນທີ່ວ່າໄດ້ເຫັນຄລິບ. ນີ້ ໃນເສື້ອດ້ານຫຼັງເຂົາກໍຂຽນວ່າກອງທັບບົກ ຫຍັງປະມານນີ້ແຫຼະທຸກຄົນ. ມາອີກຕື່ມຄົນໜຶ່ງ ອັນນີ້ກໍຫຸ່ນອວບກັນເລີຍທຸກຄົນ ມາດ້ວຍຄວາມໝັ້ນໃຈ ເໝືອນກັບວ່າເດີນແບບປະຊັນກັນ ແຂ່ງກັນປະມານນັ້ນແຫຼະ. ເດີນໄປຂຳໄປທຸກຄົນ ໜ້າຈະຮັບສະພາບຕົວເອງບໍ່ໄດ້ນະ. ກໍນີ້ກໍເປັນສີສັນຂອງຊ່ວງເທດສະການນະ ລອຍກະທົງຢູ່ທີ່ປະເທດໄທ. ມາອີກຕື່ມຄ້າຍໜຶ່ງທຸກຄົນ ຈຸດນີ້ກໍມີການຫຼໍ່ແລ້ວ ກໍຄືມີການເອົາຖັງນະທຸກຄົນ ເໝືອນກັບຖັງບັນຈຸນ້ຳ ແລ້ວກໍມີກະທົງປະມານສອງສາມອັນນີ້ແຫຼະ ຢອງຢູ່ບົນໂຕະນັ້ນນະທຸກຄົນ. ກໍມີການເຕັ້ນອອກມາ ສ້າງຄວາມສຸກ ສ້າງສີສັນ ນີ້ຈະເປັນຖັງນ້ຳຢູ່ຈຸດນັ້ນເລີຍທຸກຄົນ ສີຟ້າ ກໍຄືມາລອຍຢູ່ຈຸດນັ້ນແຫຼະ ຈຸດທີ່ວ່າຄ້າຍທີ່ວ່າບໍ່ຢູ່ໄກກັບແມ່ນ້ຳ ເຂົາກໍຈະອອກມາລອຍກະທົງກັນແບບນີ້ເລີຍທຸກຄົນ. ກໍຖືວ່າເອົາງ່າຍໆນະ. ມາອີກຕື່ມຄ້າຍໜຶ່ງທຸກຄົນ ນີ້ກໍປະຊັນໂດຍທ່າເຕັ້ນກອງທັບບົກນະ ຂຽນຢູ່ດ້ານຫຼັງທຸກຄົນ ເຫັນບໍ່? ຫຼັງຈາກທີ່ວ່າລອຍກະທົງໃສ່ຖັງນ້ຳເສັດແລ້ວນີ້ ກໍມີການແບ່ງກຸ່ມກັນ ໂຊຄວາມສາມາດ ເຕັ້ນໂຊແຂ່ງກັນ ນີ້ແອວດີຊະດ້ວຍນະທຸກຄົນ. ໂອ້ໂຫ ໄດ້ຄື້ນໜ້າທ້ອງທຸກຄົນ ເວບໜ້າທ້ອງ. ນີ້ກໍຄືສີສັນຫຼັກໆທຸກຄົນ ທີ່ວ່າເກີດຂຶ້ນຜ່ານມາ ບໍ່ຮູ້ວ່າຫຼາຍຄົນໄດ້ໄປເຫັນຢູ່ຈຸດອື່ນມາແລ້ວຫຼືບໍ່ທຸກຄົນ. ຊ່ອງຂອງບ່າວພິມກໍພະຍາຍາມລວບລວມມາໃຫ້ດູເຍີະໆກັນເລີຍນະ ຫຼາຍທີ່ຫຼາຍຄ້າຍ ວ່າໃນວັນລອຍກະທົງ ປະເພນີໄທທີ່ວ່າຊື່ດັງຢູ່ແລ້ວ ຖ້າວ່າທະຫານເຂົາບໍ່ໄດ້ໄປລອຍເໝືອນກັບພີ່ນ້ອງຊາວໄທທົ່ວໄປ ເຂົາຢູ່ທີ່ຄ້າຍເຂົາທຳອະໄລກັນຍັງໄງ? ມື້ນີ້ກະຈັດມາໃຫ້ເຍີະແຍະກັນເລີຍທຸກຄົນ ຫຼາຍໆຄລິບລວມກັນນະ. ນີ້ເຕັ້ນໂຊສ້າງຄວາມສຸກໃຫ້ກັບເພື່ອນຮ່ວມຄ້າຍດ້ວຍກັນທຸກຄົນ. ດຽວເຮົາກໍຈະໄປກັນຕໍ່ທຸກຄົນ ຈຸດຕໍ່ໄປວ່າຈະເກີດອະໄລຂຶ້ນ. ນີ້ກໍບໍ່ໄດ້ນ້ອຍໜ້າທຸກຄົນ ນີ້ແຕ່ງແບບໂຄດເຟວເລີຍຄັບທຸກຄົນ ໂຄດເຟວເລີຍ. ເບິ່ງການແຕ່ງນົງແຕ່ງໜ້າ ໂອ້ໂຫ ໜ້າອົກໃຫຍ່ມາກ. ອັນນີ້ຄືທະຫານທັງເບິດນະທຸກຄົນ. ພໍມາດູຄລິບຍ້ອນຫຼັງຂອງຕົວເອງນີ້ກໍຄົງຈະແບບຂຳ ຫາແບບທ້ອງແຕກທ້ອງແຕນກັນໄປເລີຍນະທຸກຄົນ. ບັນຍາກາດແຕ່ລະຄົນທີ່ວ່າຈັດອອກມາຕອນກາງຄ່ຳກາງຄືນທຸກຄົນກໍບໍ່ເວັ້ນນະ. ນີ້ກໍຢູ່ທີ່ບໍລິເວນຄ້າຍກັນເລີຍທຸກຄົນ. ນີ້ກໍປະຊັນກັນໂດຍທ່າເຕັ້ນທຸກຄົນ. ຫຼັກໆອາດຈະໃສ່ຜ້າຂາວມ້ານະ ເພາະວ່າອາດຈະໃສ່ຊຸດໄທບໍ່ໄດ້ບໍ ຢູ່ທີ່ຄ້າຍກໍບໍ່ແນ່ໃຈ ຫຼືວ່າບໍ່ມີໃຫ້ໃສ່ຫົ. ນີ້ກໍເອົາຜ້າຂາວມ້າມາມັດ ແລ້ວກໍກາງເກງທີ່ໃສ່ທີ່ນຸ່ງນັ້ນກໍຈະເປັນໃບຕອງນະທຸກຄົນ ໃບຕອງມາດັດແຕ່ງເອົາ ເພື່ອຈະນຸ່ງເປັນຊຸດໃນການໂຊ. ເວທົງເວທີກໍບໍ່ມີ ເອົາແບບງ່າຍໆ ສະໄຕທະຫານເລີຍນະ. ຢູ່ຈຸດໄຫນກໍສາມາດມີຄວາມສຸກກັນໄດ້. ນີ້ແຫຼະທຸກຄົນ ຄືຄວາມສຸກຂອງທະຫານໃນຊ່ວງທີ່ພີ່ນ້ອງຊາວໄທໄປລອຍກະທົງກັນຢູ່ຕາມແມ່ນ້ຳສຳຄັນຕ່າງໆຂອງປະເທດໄທ. ແຕ່ວ່າທະຫານໄທເຂົາກະສ້າງຄວາມສຸກໃຫ້ຕົວເອງໄດ້ ກັບເພື່ອນຮ່ວມຄ້າຍໄດ້ ແລ້ວກະພີ່ນ້ອງຊາວໄທໄດ້ເຫັນໂດຍການສະແດງຕະຫຼົກແດ່ ເດີນແບບແດ່ ເຕັ້ນແດ່. ມາ ອັນນີ້ກໍເປັນການປະກວດຄ້າຍໆກັບນາງງາມທຸກຄົນ ກໍຄືແລ້ວແຕ່ວ່າຈະໃສ່ຊຸດຫຍັງຂຶ້ນມາ ແລ້ວກໍຈະມີບົດສຳພາດຂຶ້ນມາລາຍງານຕົວນະ. ດຽວທຸກຄົນກໍຈະໄດ້ເຫັນ ບາງຄົນກໍບອກວ່າ ບ່າວພິມໄປຟັງຢູ່ໃນຄລິບມາທຸກຄົນ ບ່າວພິມໄດ້ຟັງທະຫານເຂົາຄຸຍກັນຢູ່ໃນຄລິບ ເຂົາບອກວ່າ ນີ້ມາຈາກວັດໄຫນ ເຂົາວ່າເໝືອນກັບວ່າພະອອກຈາກວັດມາປະມານນີ້ແຫຼະ. ກໍຄ້າຍໆຢູ່ນະ ເພາະວ່າທະຫານກໍມີການໂກນຜົມຕັດຜົມສັ້ນຢູ່ແລ້ວ ພໍມາໃສ່ຊຸດແບບສີຄ້າຍໆພະ ກໍມີການແຊວກັນແບບສະໜຸກສະໜານກັນໄປທຸກຄົນ. ມີການປະກວດໂຊຄວາມສາມາດແບບນີ້ເລີຍນະ ບົດສຳພາດ ຮ້ອງເພງ. ນີ້ຫຼັງຈາກຈົບທຸກຄົນກໍກັບເຂົ້າຄ້າຍກັນ ກໍຄືກັບເຂົ້າໄປທີ່ອາບນ້ຳ ຫ້ອງອາບນ້ຳທຸກຄົນ. ຫ້ອງອາບນ້ຳກໍຄືເປັນຈຸດລອຍກະທົງຂອງທະຫານໃນຄືນນີ້ກັນເລີຍທຸກຄົນ ຫຼັງຈາກມີການປະກວດແລ້ວເສັດນະ. ນີ້ ອ່າງອາບນ້ຳກໍມີກະທົງເຕັມກັນເລີຍທຸກຄົນ. ຫຼັງຈາກລອຍເສັດກໍໜ້າຈະແມ່ນຮ້ອງເພງບໍນະ ຮ້ອງເພງລອຍກະທົງປະມານນີ້. ວ້າຍ ທຸກຄົນ ບັນຍາກາດທີ່ຫາເບິ່ງໄດ້ຍາກຂອງທະຫານໄທ ຫຼັງຈາກທີ່ວ່າມີການປະຕິບັດໜ້າທີ່ແບບໜັກໜາສາຫັດນະ. ພໍເຖິງງານສຳຄັນຂອງເມືອງໄທນີ້ ກໍຄືວັນລອຍກະທົງໄທ ທະຫານໄທກໍບໍ່ຢຸດຢູ່ແລ້ວ ບໍ່ລໍຊ້າຢູ່ແລ້ວ ກໍຄືຕ້ອງທຳການໂຊສະແດງນິດໜ່ອຍນະ ກັບປະເພນີໄທນັ້ນເອງທຸກຄົນ ເພື່ອເປັນການຜ່ອນຄາຍ ແລ້ວກະເປັນຄວາມສຸກໃຫ້ກັບພີ່ນ້ອງຊາວໄທໃນຊ່ວງນີ້ນີ້ເອງທຸກຄົນ. ເປັນຈັ່ງໃດກໍຄອມເມັນເຂົ້າມາທຸກຄົນ. ຂອບຄຸນຫຼາຍໆທີ່ວ່າຢູ່ກັບຄຸນພິມ ຂອບຄຸນອີກຕື່ມຄັ້ງໜຶ່ງທີ່ວ່າເບິ່ງຄລິບຈົນຈົບ ແລ້ວກະຊອບຄລິບຂອງຄຸນພິມ. ຢ່າລືມກົດໄລ ກົດແຊ Subscribe ຊ່ວຍກົດຕິດຕາມໃຫ້ແດ່ທຸກຄົນ. ຂອບຄຸນຫຼາຍໆເດີ.